ཟིག་ད་ཞ་ཡི་ཟིག་གི་ཨ་མ་ད་སོང་ཟིག་ད་ཅི་ད་ཞ་ཡི་དེ་ད་ཨ་མ་ཁྱོད་འབྲི་རྒན་པོ་ཡིན་པ་དགོས་རུང་ཡིན་པ་ཡིན་པ་ཟིག་འབྲི་རྒན་སུ་ངོ་ནི་ཀིར་ཡིན་པ་ཚོ་ཤོག་དང་དང་གི་ད་ཨ་མ་ཁྱོད་དགོས་མ་དགོས་དུས་པ་དགོས་རུང་དུས་པ་དགོས་དུས་པ་དགོས་རུང་དགོས་མ་ཚེ་ནི་ཀིར་དུས་ལ་ཚོ་ཤོག་དང་དང་གི་ད་ཨ་མ་ཁྱོད་ར་མ་དགོས་རི་ལོ་དགོས་རུང་རི་ལོ་དགོས་རི་ལོ་དགོས་རུང་ཀིར། དེ་ནི་ཀི་ད་རི་ལོ་ཚོ་སོག་ནི་ཀི་ད་ཨ་ཡི་རྫ་ཟིག་ཅིག་ད་རི་ལོ་གི་ང་ལ་བཙལ་བཏང་ནི། དེ་ནི་ད་ཨ་ཡི་གི་རི་ལོ་གི་ང་ལ་ད་ཁིར་སང་དོ་ཚིག་ཁ་བ་དེ་ཟིག་ད་ཉི་མ་ཡི་ཚིག་འགོར་གི་ད་ཉིན་ཚིག་ད་ང་ལ་ད་ཉི་ཟིག་ལོག་སོང་། དེ་ནི་ཀི་ད་ཁིར་སང་ད་ཉི་དེ་ཕྱི་ལ་ཟིན་ཕྱི་ལ་ད་ཉ་ད་རི་མ་སྐམ་པོ་ཟིག་ད་ནི། དེ་ནི་ད་རི་མ་སྐམ་པོ་ད་ཨ་མ་ང་ཙི་ག་འགྱོ་གོ་ཟིན་ནི་རེད། ཡ་དེ་ནི་ཁིར་གི་ཙི་ག་འགྱོ་ཟིག་ཁིར་གི་ད་ཟིག་སོ་ནི་ཙི་ག་འགྱོ་ཐག་དེ་ད་ཉ་དེ་ནི་ད་ཙི་ག་འགྱོ་ནི་དགའ་པོ་ཐག་ཐག་ད་མ་ར་འགོ་ནི་ཉ་ཀེ་ན་རྒྱ་ཉ་ཀེ་ན་འོ་ཉ་ཀེ་ན་ཉ་ཀེ་ན་འོ་གཡག་རྒན་ཡོད་ན་ཀ་སོ་ལ་གཏོང་ཁོ་སྐྱོབ་ཁྱེར་ད་འོ་ལག་ཡིན་ནི། ཡ་དེ་ནི་ཁིར་གི་ཉ་དེ་སོང་ད་གཡག་རྒན་ཉ་དེ་ནི་གཡག་རྒན་སའི་སྟེང་ཁྱེར་འོང་ཁོ་སྐྱོབ་ནང་སྟེང་ཁྱེར་འོང་ཤར་ཀ་དུ་ཀེ་དུ་ཀེ་བཏང་བཏང་ཀྱང་དུ་ནི་ཀོ་གི་ཁེ་སྐྱིད་དང་ད་ཁྱེར་དང་ད་འོ་སོང་། དེ་ཁ་སང་སྟེ་ད་ཁ་སང་ད་ཅིག་སང་རྒྱ་བོ་སོང་ད་སྟོན་མོ་ཡི་དེ་ད་དེ་ནི་སང་སི་མོ་ན་མ་ཨ་སི་ལེ་ན་མ་ལ་དེ་དེ་དེ་ག་ད་ཁི་གི་ད་རྒྱོབ་དེ་ཤེ་ཨུ་ཟི་ཆེ་རྒྱབ་དང་ཀྱང་ཐམ་ཚིག་ཀྱང་སི་འཛེམ་ག་ད་རྒྱོབ་ཀེ་ནི་ག་ད་ཉེར་གི་ད་ཆི་ཟིག་གོ་མ་ཤེས་ད་སོང་སྐྱེ་གི་བྲེ་སོང་དེ་ད་ཁི་གི་སོང་ད་ད་ཡིད་ཁྱེར་ཡ་འུ་ཙམ་པོ་ད་མདའ་ཙམ་པོ་ད་ས་རྒྱུ་གི་རིགས་དུ་མི་དུ་འདོད་པ་ཤ་དུ་མི་དུ་ཁྱེར་འོང་། ད་ཁི་གི་ཡོང་ག་ད་ཨ་མ་ཁྱེད་ཨ་ཁུ་རྒྱ་བོ་བས་ར་ཟིན། ཨ་ཁུ་རྒྱ་བོ་ཁྱོད་ང་ཁི་སི་གི་འབུ་ ང་ཀི་རི་མ་སྐམ་པའི་འབུ་ཀོ་ཀེ་ཟིན། ཙང་མ་ཟིན། ཨ་མ་ཁྱེད་ད་འོང་བས་ར་ཟིན། ཨ་ཁུ་རྒྱ་བོ་ཁྱོད་ང་ཀི་རི་མ་སྐམ་པའི་འབུ་ཀོ་ཀེ་ཟིན། ཙང་མ་འོང་ཟིན། ཨ་མ་ཁྱེད་ད་འོང་བས་ར་ཟིན། ཨ་ཁུ་རྒྱ་བོ་ཁ་ནས་ཀེ་ཟིན། ཁྱེད་ད་འོང་བས་ར་ད་ཡོང་ཁོ་ཐག་ཡིན་ཟིན། ཨ་ཁུ་རྒྱ་བོ་ཁྱོད་ང་ཀི་རི་མ་སྐམ་པའི་འབུ་ཀོ་ཀེ་ཟིན། ཡོང་ནི་ག་ད་ཨ་ལ་ལ་ལ་ཁྱེད་ཀི་རྟ་འདི་ཆི་ཟིག་ཟིན། ངའི་ཀི་རི་མ་སྐམ་པོ་ཙི་ག་སོང་ནི། ཁྱེད་ཀི་བུ་འདི་ཆི་ཟིག་ཟིན། ངའི་ཀི་རི་མ་སྐམ་པོ་ཙི་ག་སོང་ནི། ཁྱེད་ཀི་མདའ་འདི་ཆི་ཟིག་ཟིན། ངའི་ཀི་རི་མ་སྐམ་པོ་ཙི་ག་སོང་ནི། ཁྱེད་ཀི་རི་མ་སྐམ་པོ་ཀི་དུམ་ཟིག་གོ་ན་འོ་ད་ངའི་ཀི་དུང་ཀི་ཀི་ཁོ་ར་ཟིན། ཡ་ཟིན་སོང་ད། ཁིར་གི་ད་གཡག་རྒན་གི་སྐྱོབ་པོ་ད་ཚ་ཚ་ཡི་ཁྱེར་སོང་རི་ད་ཁིར་སང་གི་རྒྱ་བོ་སང་གི་སྒོ་ཁ་དེ་རྟ་རྒན་བཏགས་སོང་ནི། ཤུག་ཏོ་མཛོ་རྒན་བཏགས་སོང་། ད་ཁིར་གི་རྟ་རྒན་ཁྱེར་སོང་ཤུག་ཏོ་བཏགས་དང་མཛོ་རྒན་སྒོ་བཏགས་དང་ཀྱང་རྒྱ་བོ་གི་ཨ་ཅེ་ནང་གི་ན་ཁུ་སྒྲིག་དང་ཀྱང་དེ་དང་ད་སྒོ་སོང་མཛོ་རྒན་གི་ལྕེ་བཏང་སོང་། ལྕེ་ད་ཁྱེར་ཡོང་ངས་ཨ་ཡི་གི་རྒད་པོ་གི་འུ་ཆི་ནང་ཐར་ཀ་དང་ཀྱང་ཨ་ཡི་གི་ཉིན་གོ་སྐྱག་གི་དང་དུ་ཀྱང་དུང་དཀར་ཉིན་གོ་ན་ཁྱེར་ཡོང་ངས་ཁིར་གི་རི་མ་དེ་དང་ཀྱང་དེ་དང་ཨ་ཡི་གི་ཕ་རོང་ནང་རྡོ་རིལ་བཞག་དང་ཁ་བ་ལྕགས་སྐུ་བཞག་དང་ད་ཁིར་གི་ལོན་པའི་སུ་མོ་སྐྱོབ་གོན་དང་ད་ཁིར་གི་བུད་སོང་། ནང་རི་རྒད་པོ་སེ་ནི་གི་ར་བོ་ཉིན་ཨ་དེ་ཨ་ཡི་ཉིན་གོ་ལག་ར་གི་རི་བོ་ཨ་ཡི་ལག་པ་སྐྱོག་གོ་ན་ཞིག་དང་ཉིན་གི་ད། ཨ་ཡི་གི་ད་ཧ་བོ་ན་ཧ་བོ་ངི་དུང་གི་མེད་གི་ཡར་སོང་། སི་སི་ནང་ཕར་སི་སི་ཕར་ནང་ལོག་ག་སི་ཡང་ག་ད་རྡོ་རིལ་ཡར་སོང་ལྕགས་སྐུ་ན་སི་ལྕགས་དང་གན་ག་ད་ཁིར་གི་རྒད་པོ་བཙོང་ངེ་འོ་དུང་གི་མེད་གི་རེད་གི་ར། རྒད་པོ་རེམ་པ་ཡར་ལངས་འུ་ཅི་སྐོར་ནས་འོ་ཁོང་གི་མགོ་བཙན་འཇོག་ཟིག་ཡིན་ཟིག་མོ། ཨ་ཅེ་སྐོར་ནས་འོ་ཨ་ཅེ་ནང་ན་ཁུ་བོ་ནི་ཁུར་གོང་ན་ཁུ་ད་དང་ཨ་ཅེ་མ་རང་ད་ཀྱང་རྟ་རྒན་སོན་གྱི་ཟིག་ནས་མཛོ་རྒན་སོན་ནས་ཐང་རྒྱབ་གི་གན་ག་ད། འོ་རི་མ་སྐམ་པོ་ད་ཨ་ཁུ་རྒྱ་བོ་གི་སྐོར་ཕྱི་རེ་འོ་ཧོ་ད་ངེད་ཀྱི་དུང་ཀིར་ཀིར་ཤོ་ར་ཟེར་གི་ར། འོ་དུང་ཀིར་ཀིར་ཀིར་སང་གི་ལོན་པོ་སུ་ད་རང་ང་ས་མ་སེམས་ནི་དེ་ཀེ་རེད།